วิสยุทธาระဟောကြရวิสยุทธาระကသင်္ဃာယနာတင်မတိများထားတယ်တဲ့အထက္ထာလာတိုင်းရာဟုဆရာကြီးကဆိုရုပ်ပြုထားပဋိစ္စဝါဒအစရှိသည်တို့၌အကုသလံဓမ္မပဋိစ္စအကုသလောဓမ္မောဩပိစ္စတိနဟေတုပစ္စယာအစရှိသည်ဖြင့်ပစ္စနိတ်ကိုဟောတော်မူတကယ်သူတဲ့ပညာဝါရပစ္စနိတ်၌ဝိဘင်းကိုဟောတော်မမူဟောဝိဘင်းนี่ဟောထားတယ်ထို့သောဟောတော်မမူတော်လီထိုပစ္စနိတ်လက္ခဏာအချင်းဖြင့်ပစ္စနိတ်ကိုပြအံသောငါသင်္ဃာယနာတင်မထေတို့သည်ပစ္စယုတ်ဓာရကိုထားတော်မူ၏အဲ့တော့ပစ္စနိတ်ကိုပြအံသောငါအဖြေကတော့ဒါပစ္စနိယဓာတနာထံပစ္စယုတ်ဓာရောသင်္ဃာယနာတံသင်္ဂီတိကာရေဟိထပိတောသောပစ္စနိလက္ခဏာအကျဉ်းအားဖြင့်တဲ့ပစ္စနိကိုပြအံတော့ပစ္စနိယလက္ခဏာသင်္ခေပေနပစ္စနိယဓာတနတ်သင်္ဂိတိကာရေဟိထပိတောဟိုရှင်နာကစကားရီရတော့ရေးခြင်းကြီးကိုပဋိစ္စဝါဒအစရှိသည်တို့၌ကာမံနဲ့ခံရည်ရည်၊ကိဉ္စာပိနဲ့ခံရည်ရည်ကိုပဋိစ္စဝါဒဒီတုဟောသတုပြောသဝါဒအကုသလဓမ္မပဋိစ္စအကုသလောဓမ္မောဥပ္ပစ္စတိနဟေတုပစ္စယာတိဟောဝိဘင်းကိုဟောတော်မူတကယ်သူဒီလိုမဟုတ်လားပစ္စနိတ်၌ဝိဘင်းကိုဟောတော်မူတကယ်သူဟောယထာခံဖို့ဝိဘင်းကဘုဒ္ဓောယထာရှိနံကခံဝိဘင်းကဘုဒ္ဓောယထာဟောတော်မူအပ်တကယ်သူဧဝံပညာဝါရပစ္စနိတ်၌ပညာဝါရပစ္စနိယပစ္စနိယဝါရီထဲနိုင်တယ်ခေါ်တော်မမူနာဟုတ်တော်ဝိပင်ကောနာဟုတ်တော်ထို့သို့ပင်ဟောတော်မမူပါတော်သည်တထာပိထို့သို့ပင်ဟောတော်မူပါတော်သည်ထိုပစ္စနိလက္ခဏာအချင်းချင်းပစ္စနိယဒေနပစ္စနိယလက္ခဏသင်္ခေပေနပစ္စနိယဓာတနထံသင်္ဂိတိကာရေဟိထပိတောပစ္စယုတ်ဓာရောထပိတောဒါအဲ့ဒီအရာကောင်းဆရာကြီးရဲ့ဆိုယူဆိုစမ်းမောက်ဆရာကြီးဆိုရုပ်ပြုထားတာကိုအကဲခလိုက်တဲ့အခါကျတော့ဒီသုဒ္ဓသင်္ချာမျိုးရှစ်ပစ္စည်းကိုမျိုးရှစ်ပစ္စည်းကိုမျိုးရှစ်ပစ္စည်းဟူသည်ဘာတွေတုံးတစ်ပါးပြောသားမှာမနပစ္စည်းတို့သိရလားလက်ချိုးမထားဘူးထင်တယ်နော်ဟာပြော
मन्ना बिजी यार कामा बोविया हुना भारुगा उपानिधिया का नंदरु पगडु ऐरे माँ नम्यो तबेसी भैया ताऊ शिबेसी कोम्यो रो रिबिन्या वारा माँ เนชาสังหาเจ็ดบดาบงบนบดาสิบดาบดากุบดาอากุบดาพยาบดากุพยาบดากุบดามาบดาวัตตานะบนเจ็ดอากุบดามาบดาวัตตานะบนเจ็ดอากุบดามาบดาอากุบดาพยาบดาอริยสังหาเจ็ด ไอ้ติญชาริหาเบญမျိုးมาบาเรบาเรบาเรสุบิรคุณน่ะก็မျိုးข้องส่องชิปิสิยาดาลอกซွဲทูอ่ะมากุตะโลกุตะลันตะอารามิ้วบามาบาอารามิ้วอานันมิ้วบาเรปกตุมิ้วบาเรบาเรปิสสามิ้วบาบุเรมิ้ว ဘာဓုကံဘာယုတ်ဟာဘာယုတ်အိမ်ဘာမပေါအဲ့တော့ဘယ်နှမျိုးပါလေးမျိုးဘယ်နှပစ္စည်းတော့ဘုံပစ္စည်းအဲ့ဒီဟာကိုကုသလောဓမ္မောကုသလသဓမ္မသာအာရမဏပစ္စည်းနာပစ္စယောသဟဇာတာပစ္စည်းနာပစ္စယောဥပါနိတရားပစ္စည်းနာပစ္စယောအဲ့ဒီလိုဟောလိုက်ဆိုရိုးပြလိုက်အဲ့တော့ กุตละกุตละตานัยอารามณปิสีล่ะหุล่ะอารามณตหสาตาอุปานิปยาอีตุปิสีโกทุ่ยอีดาမျိုးကောင်းဆောင်นี่ทุ่ยไล่เออ ဒါဟာမျိုးမှာတဟငယ်ခုနှစ်ပစ္စည်းပါပါဒါဟာကြီးပြောเสียမလို့အညာပါပါဝိပါကပါပါတံပိယုဒ္ဓပါပါဝိပယုဒ္ဓပါပါမပါရာဘယ်နှစ်ပစ္စည်းတော့ပစ္စည်းအဲသတ်သုံးပစ္စည်းထုတ်အောင်ဥမနိတိယမှာအနန္တရူပါမပါအာမေနအနန္တရူမှာအာသေးပါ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 ဟာဟာမပါဘူးပါတယ်နဲ့ခဲ့ရှုပ်တော့ဟာငွာပြောတယ် ခွာပြောတာမူရေးတော့ခွာအမှခွာပြောဟိုဘက်ရောဒီဘက်ရောခွာပြောတာအဲ့ဒါခွာပြောတယ်အတန်တွက်ကြတော့ခွာပြောတယ်အဲ့တော့အာရမဏဖြင့်အာရမဏမတ္တအာရမဏတိပတိအာရမနုပါနေတယာဤသုံးပစ္စည်းကိုယအီအသိစိတ်တက်ခါကြတော့ပြအပ် โหรงก็อป้องทุ่งสิงห์ก็ทุ่อัดมหาสาตาภิญมหาสาตามัตตาตุโกรขงสิงห์เด็ดได้นะหะเงขนขนตะหะเงขนอิญญะตัมปยุตตาหัวตุไอ้รขนตุขนนิตุอีสะทุ่งปิสิโกยะอี ဥပနိဒိယဖြင့်အာရမဏိဒိယကိုယူပြီးဖြစ်သောကြောင့်အနန္တအာရမဏဖြင့်ဥပနိဒိယကိုယူပြီးအာရမဏုပနိဒိယကိုယူပြီးဖြစ်သောကြောင့်ဥပနိဒိယဖြင့်အနန္တရူပနိဒိယပကတုပနိဒိယနှစ်ပစ္စည်းကိုယာဤထိုတွင်အနန္တရူပနိဒိယဖြင့်အနန္တရူပဖြင့်လားအနန္တရူပနိဒိယဖြင့် ဥပနိဗ္ဗာနန္တရာသမဏန္တရာအာတိဝနာနာတိဝိကတာဤ၆ပစ္စည်းကိုယအီပကတုပနိဗ္ဗာန်ဖြင့်ပကတုပတပစ္စည်းကိုယအီကိုဟောတာကဲဟောရကုသလောဓမ္မောကုသလောဓမ္မောကုသလောဓမ္မောအာရဏပိတေယ
Gugu Bio Gu Agu Aramio Pamaba Aramio Ma Be Osu Dia Adi Osu Aramina Gong Zong to Bio Diamu Adi Osu da Ya The Hamio Yao Nandaru Anandaru Bagadu Bagadu ma bare, the reader. Ku agu no Wabu Bisa Bisa Waku agu no Ku agu. Hobe Bama two missing on it. I don't know, but not busy. อารมณุปานิยะကိုယူပြီးဖြစ်တော့ကြောင့်อารมณุปานิยะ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 อารมณุปานิย
ဟောင်းဆောင်ဟောင်းဆောင်သူပြောရမလို့မြေဥစုကိုရသဟာမြို့မှာသဟာငယ်ဤညသာဘုဝိပါကသာဘုနံပယုတ်တာသာဘုဝိပယုတ်တာအဲအဲ့ဒီတော့ခွန်တိတော့ อรมณมัตตาสุดาတော့ဒါဒါသာတာမัตตาဆိုတော့ဘောင်းတယ်ပြီးသားဖြစ်တော့ကြောက်အဲသဟာကြီးနောင်သုံးပစ္စည်းပဲကြာနာပေါ့နောက်ဥပန်အနန္တရုပါတယ်ပါတယ်အာတိယမယမယဟုကံမမစင်းသားကံကံမယမယရတယ်ရရင်ဘယ်လိုသူပကတုနဲ့တွဲလိုက်တော့ပကတုရတယ်ပကတုနှုတ်အုပ်စုလုံးရတယ်ဟုတ်တယ်မလား နောက်ကောင်းဆောင်သူပြောမလားမလို့ဝဘုပစ္စာပစ္စာဟုတ်ကလားပစ္စာရတယ်နော်ပစ္စာကပစ္စာရဲ့ပစ္စည်းကနာမခန္ဓာပဲပစ္စည်းဥပ္ပံကဒီကစားဒီစားဒီစားစတုစကာယကုပြရတာပေါ့ပစ္စာဟိုဘက်ဟာတွေကောနာနာကံ ဘာဒုကံဘာဒုကံရရတယ်အဲ့တော့အာရမဏပစ္စေနာပစ္စယောသာသနာပစ္စေနာပစ္စယောဥပ္ပန္နိတ္တပစ္စေနာပစ္စယောပစ္ဆာသနာပစ္စေနာပစ္စယောကမ္မပစ္စေနာပစ္စယောဟောဗျာသာသနာပစ္စေနာပစ္စယောသာသနာပစ္စေနာပစ္စယောဥပ္ပန္နိတ္တပစ္စေနာပစ္စယောပစ္ဆာသနာပစ္စေနာပစ္စယောကမ္မပစ္စေနာပစ္စယော
Bagadubani Yavia, Bagadubani Via, Gama Gama Baura. I hope I gone down that when I bought it. Oh. ဒီကောနာကသဟသဟဇာတာဖြင့်သဟဇာတာကမ္မကိုယူပြီးချက်တော့ကြောင်းတဟကနာနာကနှစ်ခုရှိတာကိုပြီးတော့ကုပြဒါကသူစဉ်းစားတရားမလို့သဟကြီးတာရတယ်ခိုင်ဟော ကုသလောကုသလဗျာကတ္တဟိုကမိတ္တကနှစ်ခုလည်းရတယ်ဗျ။နောက်ဒုတိယမိတ္တကနဲ့တတိယမိတ္တကမရဘူးမရဘူးဒါဟိုကကုပြပါဗျ။သာသနာကုသလောကုသလဗျာကတ္တ၌ ကုသလဗျာကတ္တ၌သူဟောလို့ပြရမလို့သဟဇာတမတ္တနာကုသလောဓမ္မောကုသလသစ္စဗျာကတ္တသစ္စဓမ္မတ္တကုသလောဓမ္မောကုသလသစ္စဗျာကတ္တသစ္စဓမ္မတ္တကုသလောဓမ္မောကုသလသဓမ္မတ္တသဟဇာတပစ္စေနပစ္စယောအဲ့တော့ကုသလောကုသလဗျာကတ္တ၌သဟဇာတမတ္တခွန်သုံး Bye.
ပြီးတော့ကိုတဟာမျိုးမှာဘယ်နှပစ္စည်းရမလဲ ၆ပစ္စည်းနော်၆ပစ္စည်းအဲ့တော့ဟိုကအာရမဏဖြင့်အာရမဏပုရိဇာတာကိုယူပြီးဖြစ်သောကြောင်းဆိုတဲ့အဲ့ဒီဟာဆိုရလိမ့်ပုရိပစ္စာယမယရတယ်ဘာဓုကံနောက်ကယုတ်နှမျိုးယရတယ်အဲ့ဘယ်နှပစ္စည်းတောင်ယ Bye.
သူနာမည်နဲ့သူကိုပြနိုင်မှာအာရမဏအာရမဏမတ္တအာရမဏအဓိပတိအာရမလူပနိဒယဝတ္ထဝဋ္ဌာရမဏပုရိသတာဝဋ္ဌာရမဏနိဒယနိဒယနိဒယကအရင်လားမှာဝဋ္ဌာရမဏနိဒယဝဋ္ဌာရမဏပုရိသတာဝဋ္ဌာရမဏပုရိသတာဝိပယုတ်တာဝဋ္ဌာရမဏပုရိသတတိဝဋ္ဌာရမဏပုရိသတာအာဝိကတာကိုင်ရှိသွား